ཐུགས་རྗེ་ཆེ། ག་ཅེ་ནི་པྲ་བ་དེ་གོ་ཏི་ཡ། ག་ཅེ་ད་ག་ཅེ་ནི་ཀིར་ཏ་གི་ཡུང་བུ་ད་ཏི་ཤི། ག་ཅེ་ད་ཇི་ཏི་ན་ཤི། ག་ཅེ་ད་མི་ཀུང་ཀ་ནི་ག་ཅེ་ད་ཇི་ཏི་ན་ག་ཤི་ད་ག་ཅེ་ད་ག་ཕེ་ང་ཚོ་པན་དོ། ག་ཅེ་ད་ཇི་ཏི་ན་ཤི། ག་ཅེ་ད་ཡུན་ཏི་ན་ཤི། ག་ཅེ་ད་ད་ད་ན་ཨ་མདོ་ཆུན་ཏི་ནི་ག་ཅེ་ད་སུག་ས་ཏི་ནི་ག་ཅེ་མི་ཀུང་ཀ་ནི་ག་ཅེ་ད་ཚོ་ཧོ་ག་པོ་པ་ནི་ག་ཅེ་ད་མོ་ནི་ཀུ་དོ། སེམས་ཅེ་ག་ཅེ་ད་ཇི་ཏི་ནི་པྲ་བ་དེ་གོ་ཏི་དོ། འོ་ད་ག་ཅེ་ཅི་ཏི་ཧེ་ཤི་ཅི་ཏི་ག་ཅེ་ཧེ་ཤི་ཅི་ཏི་སྟོན་པར་ག་ད་སྟེ་ར་སི་དམ་པེ་ཡོ། ཡ། ཆ།